ກິນໃຫ້ເພື່ອຢູ່ ບໍ່ໄດ້ຢູ່ເພື່ອກິນ ພີ່ນ້ອງເນາະ. ກິນເຂົ້ານຳກັນແຊບໆ ກິນເຂົ້າກັບສົ້ມໝູ ສົ້ມເນື້ອ ນີ້ແຫຼະຄັບ ຂອງພາກອີສານເຮົາ. ມັນບໍ່ແມ່ນແຄ່ມີແຕ່ຕຳບັກຫຸ່ງ ພີ່ນ້ອງເນາະ ຫຼາຍສິ່ງຫຼາຍຢ່າງທີ່ເຮົາສັນຫາມາກິນ ແລ້ວເຮົາກິນເພື່ອຢູ່ເທົ່ານັ້ນເອງ. ບໍ່ວ່າຊິເປັນຊຸບບັກເຂືອ ຊຸບບັກເຂືອກໍແຊບ ມີຜັກພູຂາວ ຜັກຕ່າງໆນານາທີ່ເຮົາສາມາດກິນໄດ້ ແລ້ວກໍມີປະໂຫຍດຕໍ່ຮ່າງກາຍ. ສິ່ງສຳຄັນຂອງເຮົາຄືກິນແລ້ວ ເຮົາຄວນວິເຄາະ ຄວນພິຈາລະນາ. ນີ້ແຫຼະຄັບ ບາງສິ່ງບາງຢ່າງເຮົາກໍບໍ່ໄດ້ກິນຫຼູຢູ່ສະບາຍ ພຽງແຕ່ວ່າກິນປີ້ງແໜມ ຍ່າງແໜມ ໄສ້ອົ່ວ ປີ້ງໄກ່ ເຮົາກໍກິນໄດ້ສະບາຍໆທ້ອງເຮົາ. ສິ່ງໃດທີ່ເຮົາກິນແລ້ວມີຄວາມສຸກ ມີຄວາມຈະເລີນ ກໍກິນຕໍ່ໄປ ກ້າວຍ່າງຕໍ່ໄປ ພີ່ນ້ອງເນາະ. ບໍ່ວ່າຊິກິນກັບຂະໜົມປັງກໍດີ ຂະໜົມປັງກໍແຊບ ໜຶ້ງໝາກມັນແກ້ວ ຫຼື ຊຸບບັກໝີ່ ເປັນສິ່ງສຳຄັນໃນການກິນຂອງເຮົາ. ການດຳລົງຊີວິດເກີດຂຶ້ນດ້ວຍຕົນເອງ. ເຖິງແມ້ອາຫານທີ່ເຮົາກິນອາດຊິບໍ່ເລີດຫຼູ ແຕ່ວ່າແກງຜັກຂີ້ເຫຼັກ ມັນກໍມີລົດຊາດທີ່ກົມກ່ອມ ໃສ່ເນື້ອໃສ່ໜັງເຂົ້າໄປ ກໍແຊບ ກໍແຊບ ພີ່ນ້ອງເນາະ. ບົດຮຽນຊີວິດເຮົາເກີດຂຶ້ນສະເໝີໄປ. ການສ້າງຄອບຄົວ ການສ້າງຊີວິດໃໝ່ ອາດເຮັດໃຫ້ເຮົາຫຼ້າຊ້າ ແຕ່ວ່າຮັບຮອງວ່າສິ່ງທີ່ເຮົາເຮັດໄປມັນກໍຖືກແນ່ນອນ. ກິນກັບປົ່ນປາທູ ມີບັກເຂືອມ່ວງ ມີບັກເຂືອລາຍ ແຊບຄືເກົ່າ. ມີພູຂາວພ້ອມ ພູຂາວມີປະໂຫຍດລົດນ້ຳຕານ ລົດໄຂມັນ ລົດຄວາມດັນໃນເລືອດ. ທ່ານໃດທີ່ກຳລັງກິນຢູ່ ທ່ານໃດທີ່ກຳລັງປູກຢູ່ ກໍຫາສັນຫາມາກິນຊະ. ເພາະສະນັ້ນແລ້ວ ການທີ່ເຮົາກິນ ການທີ່ເຮົາຢູ່ ເພື່ອເຮົາ ຄອບຄົວຂອງເຮົານັ້ນເອງ. ຄອບຄົວສົ່ງເຮົາມາ ຄອບຄົວເຮັດໃຫ້ເຮົາມີຄວາມສຸກໄດ້. ສະນັ້ນແລ້ວ ເຮົາຊິລ້ຽງຄອບຄົວພໍ່ກັບແມ່ບໍ່ໄດ້ມາສ້າງ